ବୋଇଲେ କଲି ଯୁଗେ ଯଦି ମାନେ ଜନମ ହେଇଛୁ ବୋଇଲେ କିଛି ନାଇଁ ହେଲେ ବି ମୋର ମତରେ ଚାରଟା ଜିନିଷ ସାର। ମାନେ ଜୀବନ ପାଇଛୁ ମାତ୍ରକେ ଚାରଟା ଜିନିଷ ସାର। ସାର, ହଏ। କାଁ କାଣା? ସେଟା କ, ଖ, ଘ, ମ। ପଦ ପଦକୁ ସୁଧାରସ, ହଁ, କହନ୍ତି ଜଗନ୍ନାଥ ଦାସ। ଦାସ। ଇ କ, ଖ, ଘ, ମ ମଇଲ ଯେ ହେଟା କାଣା? ପଦ ଆକାରେ ବୁଝ। କ ତି କୁକୁର ବାରି କମା। ହଁ। ଖ ତି ଖା ପିଅ ୟେସ୍ କର, ଯାହାକେ ଯେନ୍ଟା ରୁଚୁଛେ ମନ ଶିକାର। ଛି, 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 ଛି। ଘ ତି ଭଲ୍ ଘର ଦୁଆର ଗୋଟେ ବନା, ଟାଇଲ୍ସ ଫାଇଲ୍ସ ମାର୍ବଲ ଫାର୍ବଲ ଲଗେଇ କରି। ହଁ। ମ ତି ବୁଢ଼ା ବୁଢ଼ୀ ହ, ମରି ଯା। ଇ କ, ଖ, ଘ, ମ ଇଟା ମଣିଷ ଜନ୍ମର କର୍ତ୍ତବ୍ୟ। ଇଟା ହେଲା ଆମର ସାର। ଇ ମଦର କଥା କହିଲେ, ମଦର କଥା ତମକୁ କହିବି? ଏ ମା, ମଦ ମାଂସ ଯୁବା ସ୍ତ୍ରୀ ଇଟା ହଉଛେ ଜୁଆନଙ୍କର ବୈରୀ। ଇ ମଦ ଖାଇଲେ କେତେ ପାପ ଲାଗ୍ସି ତମେ ଜାନିଛ? ପାପ ଗଜେ ଲାଗବା ବେଲେ ଆରେ ଲୋକ। ପାପ ବେଲେ ଅନେକ ପ୍ରକାର ପାପ ଅଛି, କିନ୍ତୁ ମହାପାପ ହଉଛେ ପାଞ୍ଚଟା। ସେ ଭିତରୁ ମହାପାପ ହେସି ପାଞ୍ଚଟା। ଯାହାକେ ମହାପାପ ଲାଗିଯିବା, ନରକ କୁଣ୍ଡରେ ହିଁ ତାକୁ ଜାଗା ମିଲବା। ଆଚ୍ଛା, କେ କେ କାମ କଲେ ମହାପାପ ଲାଗୁଛେ, ଟିକେ ମକେ ବତା ତ। ଶୁନବ? ହଏ, ହଏ। ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ତ ସେ ମହାପାପ ପାଞ୍ଚଟା କେନ୍ଟା ଜାନିଛ? କେନ୍ଟା କହ? ଆଗୋ ଗୋ ହତ୍ୟା ବ୍ରହ୍ମ ହତ୍ୟା ଯେ କରଇ ଜାଣ। ମହାପାପ ସେହୁ ଜନ କରଇ ଅର୍ପଣ। ଗୋ ହତ୍ୟା ବ୍ରହ୍ମ ହତ୍ୟା ଯେ କରଇ ଜାଣ। ମହାପାପ ସେହୁ ଜନ କରଇ ଅର୍ପଣ। ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଗୋ ହତ୍ୟା। ହଁ। ଯେ କରବେ, ହଏ ଗୋ, ବେଲେ ତାକୁ ବି ମହାପାପ ଲାଗିଥାଏ। ଲାଗବା ଗୋ। ବ୍ରହ୍ମ ହତ୍ୟା ଯେ କରବା, ହଁ, ହଁ, ତାକୁ ମଧ୍ୟ ମହାପାପ ଲାଗିଥାଏ। ହଏ। ଆର୍ କେନ୍ କେନ୍ ପାପ ଅଛି ଜାନିଛ? ଆର୍ କେନ୍ ବୋଲେ? ଆଗୋ ଯେ କରଇ ମଦ୍ୟପାନ ଶୁଣ ସୁଜ୍ଞଜନ। ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୁରୁ ପତ୍ନୀକୁ ଯେ କରଇ ରମଣ ହୋ ସୁଜ୍ଞଜନ। ମହାପାପ କରଇ ଅର୍ଜନ। ପିଲା ଗୋ, ତ ମହାପାପ ପାଞ୍ଚଟା କେନ୍ କେନ୍ଟା? ଗୋ ହତ୍ୟା, ବ୍ରହ୍ମ ହତ୍ୟା, ସୁବର୍ଣ୍ଣ ଚୋରି, ହଁ, ହଁ। ମଦ୍ୟପାନ, ହଏ। ଏବଂ ଗୁରୁ ପତ୍ନୀ ହରଣ। ହରଣ। ଇ ପାଞ୍ଚଟା ଜିନିଷ ଯଦି ଆମେ ଭୁଲରେ କର୍ମା, ହଁ, ହଁ, ବଏଲେ ବି ଆମକୁ ମହାପାପ ଲାଗିଥିବା। ଲାଗବା ଗୋ। ମହାପାପ ତ ଲାଗିଗଲା। ହଁ। ଲାଗି ତ ଗଲା। ବୋଲେ, ଇ ମହାପାପକେ କେନ୍ କାମ କଲେ ତାନୁ ମୁକ୍ତି ମିଲବା? ତମେ ଇ ମହାପାପ କରବ କାଏଁ କରି, ମୁକ୍ତି ବାଟ ଖୁଜୁଛ କେ? ବାଇ ଚାନ୍ସ ବି ଯିବା। ଓଏ ଗୋ। ମଣିଷ ଜନ୍ମ ପାଇଛୁ ମାତ୍ରକେ ଭୁଲ ଚୁକ୍ ହେସି। ଭଗବାନର ତ ଭୁଲ ହଉଛେ, ଆମେ ତ ମାନେ। ବୋଇଲେ ଇ ପାଞ୍ଚଟା ପାପ ଯଦି ଆମକୁ ଲାଗିଛେ, ବୋଇଲେ ଆମେ କେନ୍ତା କରି ପ୍ରାୟଶ୍ଚିତ୍ତ କରମା, ସେ କଥା ଶୁନବା। ହଁ, ଗୁରୁ ପତ୍ନୀକେ, ହଁ, ଠିକ୍ ଅଛି। ଗୁରୁ ପତ୍ନୀକେ ହରଣ କରିଥିଲେ, ସେଟା ବି ବୁଝେଇକେ କହମା। ଆଗେ ଇ ପାପର କଥା ତ ଶୁନ ନା ଗୋ ପିଲା। ନାନିଲା ଆଗୋ ଗୋ ହତ୍ୟା ଯେ କରଇ ଶୁଣ ସୁଜ୍ଞଜନ। ସହସ୍ର ଗୋ ଦାନ କରିବ ବହନ। ଆଗୋ ବ୍ରହ୍ମ ହତ୍ୟା ଯେ କରିବ ଶୁଣ ସୁଜ୍ଞଜନ। ସହସ୍ର ବ୍ରାହ୍ମଣକୁ ସେ କରିବ ଭୋଜନ। ସେ ପାପରୁ ମୁକ୍ତି ହେବ ଶୁଣ ସୁଜ୍ଞଜନ ହୋ ସୁଜ୍ଞଜନ, ଯାହା ପୁରାଣରେ ଯେ ପ୍ରମାଣ। ଈଶ୍ୱର ନାନୀ, ତ କାଣା ହେଇଛେ ଜାଣିଛ? ଯେ ଯଦି ଗୋରୁ ହତ୍ୟା ମହାପାପ ଅର୍ଜନ କରିଛେ, ସହସ୍ର ଗୋଦାନ କରିବ ବୋଇଲେ ସେ ପାପର ପ୍ରାୟଶ୍ଚିତ ହେବ। ଯେ ଯଦି ବ୍ରହ୍ମ ହତ୍ୟା ଦୋଷ କରିଛେ ବୋଇଲେ ସହସ୍ର ବ୍ରାହ୍ମଣକେ ସେ ଡାକିକରି ଭୋଜନ ଖୁଆବ, ଆର୍ ଚାରିଟି ଗାଈ ଏବଂ ଚାରୋଟି ବାଛୁରୀ ଦାନ କଲେ ଯାଇକରି ସେ ବ୍ରହ୍ମ ହତ୍ୟାରୁ ମୁକ୍ତି ପାଏ। ଆରେ, ମଦ ପିଇବା ମହାପାପ। ଆଜିକାଲି ସମସ୍ତେ ମଦ ପିଇ ବସିଲେନ। ଭଗବାନ ବି ମଦ ପିଇଥିଲେ। କେନ୍ ସମୟରେ? ଯେତେବେଳେ ମହିଷାସୁରକେ ବ୍ରହ୍ମଦେବ ବର ଦେଇଥିଲେ, ସେଇ ସମୟରେ ବର ଦେଲା ସମୟରେ କାଣା କହିଥିଲେ? କାଣା ହେଲା ଗୋ? ଜଣେ ବୀଭତ୍ସନା ନାରୀ ହସ୍ତରେ ତୋର ମୃତ୍ୟୁ ହେବା। ତ ମା ଦୁର୍ଗା ରୂପ ଯେତେବେଳେ ଧାରଣ କଲେ, ହଁ। ଦୁର୍ଗା ରୂପ ମହିଷାସୁରକେ ବଧ କରିବା ପାଇଁ। ଟୁକେଲ ଲୋକ ଗୁଟେ ହେଇକରି ମନୁଷ ପିଲାର ସାମନେ କାଣା ଉଲଗ୍ନ ହେଇପାରବେ? ନାଇଁ ଗୋ। ସେଇ ସମୟରେ ମା ଦୁର୍ଗା ମଦିରା ପାନ କରି କରି, ହଁ, ଉଲଗ୍ନ ହେଇକରି ମହିଷାସୁରକେ ବଧ କରିଥିଲେ। ବୋଇଲେ ମା ଖାଇଥିଲେ ମଦ ଯେ ସେମାନେ ଭଲ କାମରେ ଲାଗି ଖାଇଥିଲେ। ହଏ, ହଏ। ଆଜିକାଲି କଲି ଯୁଗରେ ସେଟାକେ, ମଦକେ ଅନ୍ୟାୟ ଅତ୍ୟାଚାର କରିବା ପାଇଁ ଖାଇବା ସେଟା। ଗୋଟେ ଜିନିଷ ପୁତା, ଇ ବାର ଦେଖି କରି ମଦ ପିଇଲେ ପାପ ଲାଗବା କେ? ଯଦି ଆମେ ଔଷଧ ବୋଲି ସେବନ କର୍ମା ଟିକେ କିଞ୍ଚିତ ମାତ୍ରକେ, ବୋଇଲେ ଆମକୁ ବହୁତ ପାପ ନି ଲାଗେ। ଆଉ ସବୁଦିନ ଯଦି ପିଇ ବସ୍ମା ବୋଇଲେ ସେଟା ମହାପାପ ଅର୍ଜନ କରେ। ହଏ ଗୋ। ଛୋଟ ଛୋଟ ପେକ୍ ପିଇବି। ପଥରକେ କେତେ ବୁଝାବ ଆର୍ ପଶୁକେ କେତେ ସିଝାବ। ଯଦି ପିଇଲ, ମହାପାପ ତ ଅର୍ଜନ କରବ, ସେ ମହାପାପର ମୁକ୍ତି ତମେ କେନ୍ତା କରବ? ଇ ବୋକାମ ପୂଜିଲେ ମୁକ୍ତି ମିଲବା? ନାଇଁ, ନାଇଁ, ନାଇଁ। ଆଗୋ ଯେ କରଇ ମଦ୍ୟପାନ ଶୁଣ ସୁଜନ। ଆଗୋ ଚାନ୍ଦ୍ରାୟଣ ବ୍ରତକୁ ସେ କରିବ ବହନ। ଆଗୋ ଯେ କରିବ ମହାପାପ ଶୁଣ ସୁଜନ। ଚାନ୍ଦ୍ରାୟଣ ବ୍ରତକୁ ସେ କରିବ ବହନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ସାଧୁଜନ ହୋ ସୁଜନ। ଯାହା ପୁରାଣରେ ଯେ ପ୍ରମାଣ। କଲିଯୁଗରେ ତ ମଦ ଖାଇବାଟା ଏଟା ଗୋଟେ ସମସ୍ତଙ୍କର ଅଭ୍ୟାସ ହେଇଗଲା। ଯଦି ବି ଆମେ ମଦ ଖାଇକରି ମହାପାପ ଅର୍ଜନ କରୁଛୁ, ହଁ, ହଁ। ବୋଇଲେ ଦୁଇଥର ଚାନ୍ଦାୟଣ ବୋଲିକରି ଗୋଟେ ବ୍ରତ ପାଳନ କରବାକେ ପଡ଼ବା। ତ ଚାନ୍ଦାୟଣ ବ୍ରତ ଦୁଇଥର ପାଳନ କରି କରି ଏକ ବର୍ଷ ପର୍ଯ୍ୟନ୍ତ ଗୁଟେ ପହର ଅରୁଆ ଚାଉଲ ଭାତ ଖାଇକରି ଗୁଟେ ପହର ଆମକୁ ରହିବାକେ ପଡ଼ବା। ରହିବାକେ ପଡ଼ବା। ସେ କଷ୍ଟ ଯଦି ଆମେ ସହି ପାରମା ବୋଇଲେ ସେ ମହାପାପରୁ ପ୍ରାୟଶ୍ଚିତ ହେମା। ହଁ। ମୁଇଁ ମଦ ନି ପିଇଲେ ନି ପଛେ ପିଆଁ ପୁତାର, ମୁଇଁ ଗୋଟେ ଥର ଖାଇ କରି ଦମ ଧରି ନି ପାରେ। ହଁ, ଗୋଟେ ମୁଇଁ ତ ଦିନକେ ଛଅ ଥର ଖାଏସି ଯେ ମୋର୍ ମା ବଲସି, ତୋର୍ ପେଟେ କେନ୍ ଧମଲା ବସା କରିଛେ, ଖାଲି କୁଚି ମରୁଛେ। ତେଣୁ କରି କରି ମଦ ଖାଇବାଟା ସମସ୍ତେ ଆମେ ବନ୍ଦ କରବାର କଥା। ହଁ, ହଁ। ଭାଟି ବାଲା ଭୋକେ ନି ମରି ଯିବା। ହଁ, ସେ ମରୁ। ନାନିଲା। ତ ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ମଦ୍ୟପାନ ଗଲା। ଗଲା ଗୋ। ସୁବର୍ଣ୍ଣ ଚୋରି। ଆମେ କଲିଯୁଗରେ ସୁନା ଟିକେ ଯଦି ବାଟେ ପଡ଼ିଥିବା ପାଏମା ବୋଇଲେ କେତେ ଶ୍ରଦ୍ଧା ହେଇକରି ଘରକେ ଆନମା। ସୁନା ପାଇବାରଟା ବି ମହାପାପ ଆମକୁ ଅର୍ଜନ କର୍ମା। ସୁନା ଯିଏ ଚୋରି କରବା, ତାକୁ ମଧ୍ୟ ମହାପାପ ଲାଗିଥିବା। ଯଦି ସୁବର୍ଣ୍ଣ ଚୋରି କଲେ କେନ୍ତା କରି ଆମେ ପ୍ରାୟଶ୍ଚିତ ହେମା? ଇ ସୁନା ପେଲା ଲୋକ କେନ୍ତା କଲେ ମୁକ୍ତି ମିଲବା? ନେଲେ ମୁଇଁ ଫିରେଇ ଦେବି। ଦେଇଛେ। ଶୁନବା? ହଏ ଗୋ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ଆଗୋ ବିଷ୍ଣୁ ମନ୍ତ୍ର ଲକ୍ଷ ଥର କରିବ ଗାୟନ। ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ଆଗୋ ବିଷ୍ଣୁ ମନ୍ତ୍ର ଲକ୍ଷ ଥର କରିବ ଗାୟନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ସାଧୁଜନ ହୋ ସୁଜ୍ଞଜନ। ଯାହା ପୁରାଣରେ ଯେ ଆମେ ଯଦି ସୁନା ଚୋରି କରି କରି ମହାପାପ ଅର୍ଜନ କରିଛୁ, ଲକ୍ଷ ଥର ବିଷ୍ଣୁ ମନ୍ତ୍ର ଏବଂ ଗାୟତ୍ରୀ ମନ୍ତ୍ରକେ ଗାନ କରି କରି ସେ ପାପରୁ ଆମେ ମୁକ୍ତି ହେମା। ହେମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ସୁବର୍ଣ୍ଣ ଚୋରି ଗଲା, ଆଉ ମଦ୍ୟପାନ ମଧ୍ୟ ଗଲା। ହଁ, ହଁ। ଏବେ ଗୁରୁ ପତ୍ନୀ ହରଣ। ଆଜିକାଲି ଗୁରୁଙ୍କ ଠାରୁ ଆମେ ଶିକ୍ଷା ପାଇବା। ଶିକ୍ଷା ପାଇ ସାରିଲା ମାତ୍ରେ ଗୁରୁଙ୍କ ପତ୍ନୀକୁ ଆମେ ହରଣ କଲୁ। କହନି, ଗୁରୁ ପତ୍ନୀକି କିଏ ହରଣ କରିଥିଲା? ସର୍ବପ୍ରଥମେ ଦେବତାମାନଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ବୃହସ୍ପତିଙ୍କ ଠାରୁ ଚନ୍ଦ୍ର ଶିକ୍ଷା ପାଇଲା ମାତ୍ରକେ, ଚନ୍ଦ୍ର ବେଲେ ଆମର ଜହ୍ନ ମାମୁଁ। ହଁ। ସେଇ ଚନ୍ଦ୍ର ମଧ୍ୟ ଗୁରୁଙ୍କର ପତ୍ନୀକୁ ଅପହରଣ କରିଥିଲେ। କରିଥିଲା ବୋଲି ତାର ଉପରେ କଳା ଲାଗିଛେ। କଳା ଲାଗିଛେ। ନିଜର ଗୁରୁଙ୍କର ପତ୍ନୀକୁ ଚନ୍ଦ୍ର ହରଣ କରିଥିଲେ। ତ ଯଦି ଗୁରୁ ପତ୍ନୀ ହରଣ କର୍ମା ଆର୍ ମହାପାପ ଅର୍ଜନ କର୍ମା ବୋଇଲେ ସେ ମହାପାପରୁ ଆମେ କେନ୍ତା ପ୍ରାୟଶ୍ଚିତ ହେମା? ସେଟା କେନ୍ତା ପ୍ରାୟଶ୍ଚିତ ହେବାର ପଡ଼ବା? ଆଗୋ ଗୁରୁ ପତ୍ନୀ ଯେହୁଁ ଜଣ କରଇ ରମଣ। ଆଗୋ ନିଜ ଲିଙ୍ଗକୁ ସେହି କରିବ ଛେଦନ। ଗୁରୁ ପତ୍ନୀ ଯେହୁଁ ଜଣ କରଇ ରମଣ। ନିଜ ଲିଙ୍ଗକୁ ସେହି କରିବ ଛେଦନ। ସେ ପାପରୁ ମୁକ୍ତି ହେବ ଶୁଣ ସୁଜ୍ଞଜନ ହୋ ସାଧୁଜନ। ଅଗ୍ନି ପୁରାଣରେ ଯେ ପ୍ରମାଣ। ପରୀକ୍ଷା ଦେବା ପଡ଼ବା। ନନିଲା, ତ ଅଗ୍ନି ପୁରାଣରେ ପ୍ରମାଣ ଅଛି। ଇ ପାଞ୍ଚଟା ପାପର ଆମେ ପ୍ରାୟଶ୍ଚିତ ହେମା ବେଲେ, ପାଞ୍ଚଟା ପାପ କର୍ମା ବେଲେ ସେ ପାପର ପ୍ରାୟଶ୍ଚିତ କଲେ ଯାଇକରି ଆମେ ଭଲ ଗତି ହେମା, ନହେଲେ ଆମକୁ ନରକ କୁଣ୍ଡରେ ହିଁ ଜାଗା ମିଳିଥିବା। ନନିଲା, ତ ଗୁରୁ ପତ୍ନୀ ହରଣ କିଏ କରିଥିଲା ବୋଲି ଆଜ୍ଞା ପଚାରିଲେ। ତାପରେ ଇନେ ଲେଖିଛନ୍ତି ଯେ ବ୍ରହ୍ମ ହତ୍ୟା ଦୋଷ କିଏ କରିଥିଲେ? ବ୍ରହ୍ମ ହତ୍ୟା ଦୋଷ।